ສະບາຍດີພີ່ນ້ອງ ສະບາຍດີຍາມເຊົ້າ ສະບາຍດີເບິດສູ່ຄູ່ສູ່ຄົນເນາະ. ມື້ນີ້ກໍອາກາດເຢັນ ພໍ່ໃຫຍ່ບ້ານປະກາດຫຍັງເດ້? ບ້ານນາໂມງກໍມີຍາຄູເດ້ ຄູຍາພໍ່ເພິ່ນມາພັກ. ອັນບໍ່ໄດ້ໄປເດ້ ນີ້ຍັງບໍ່ມີຄົນເບິ່ງສວນ. ສຽງບັນຍາກາດຕອນເຊົ້າໆ ພີ່ນ້ອງເອີຍ. ໂອ້ ຂີ້ດິນຈັບ ຈອດໄວ້ຂ້າງບ້ານເລີຍເດ້ ຂີ້ດິນຈັບ ມັນເອົາໝອກລົງອີກ. ນ້ຳໝອກລົງແຮງເດ້ພີ່ນ້ອງ. ຕົ້ນໝາກງິ້ວນະພີ່ນ້ອງ ອອກດອກເສີຍ ອອກດອກເສີຍພີ່ນ້ອງເອີຍ. ປູກງ່າຍເນາະ ຕັດແຄ່ຕົ້ນມັນມາແລ້ວກໍ ມັນຖົມດິນໜ້ອຍດຽວໜຶ່ງ ຂຶ້ນມາກໍເປັນດອກເປັນໝາກເສີຍນະ ເຫັນບໍ່? ຕົ້ນນ້ອຍໆໜຶ່ງ ນີ້ ເບິ່ງດູນີ້ ເປັນດອກເສີຍ ກິນງ່າຍໆນະນີ້ ເປັນໝາກ ຊິໄດ້ເອົາໄປຕຳ. ປາກໍແຊວໆຢູ່ພີ່ນ້ອງເອີຍ. ສຽງຕີກັນທາງນັ້ນຍັງທຶມໆມາຢູ່ພີ່ນ້ອງ ຍັງຕີກັນທຶມໆມາຢູ່. ແອັບເປິ້ນ ມ່ວງແອັບເປິ້ນ ຈັບຢູ່ ມີຊິໄດ້ກິນຢູ່ດອກ. ມື້ນີ້ກໍເປັນມື້ວັນສິນເພັງເນາະພີ່ນ້ອງ ມື້ສຸດທ້າຍຂອງງານປະສາດໂພນ. ເຢັນຈ້ອຍໆເລີຍ ກະຖິນກຳລັງເປັນ ນີ້ກຳລັງເປັນໝາກແລ້ວພີ່ນ້ອງເອີຍ. ປູກງາມຂຶ້ນເສີຍ. ດຽວໄປເບິ່ງໝາກເຂົ້າໂພດກ່ອນ ເປັນແນວໃດ. ໝາກເຂືອກໍກຳລັງເປັນ. ກຳລັງໃສ່ໝາກ. ໝາກມ່ວງກໍເປັນໝາກແລ້ວເດ້ພີ່ນ້ອງເອີຍ ລາມເຄືອບໍ່ເຫິງກໍເປັນໝາກແລ້ວ. ເດັກນ້ອຍໄປໄລ່ງົວ ໄລ່ຄວາຍ. ໄປໂຮງຮຽນໄດ້ມື້ນີ້ ວັນຈັນ ມື້ວັນທີ 2 ໄປໂຮງຮຽນມື້ແລກຂອງການເປີດເທີມທີ 2. ໜາວພີ່ນ້ອງ ຕື່ນມາຈົນເຢັນຄັກອີ່ຫຼີ. ຕື່ນມາເຢັນຈ້ອຍໆ. ໂອ້ ມະເຂືອເຮົາ ຕົ້ນນີ້ກໍເປັນໝາກຫຼາຍເສີຍ ເບິ່ງດູນະ ມະເຂືອນະ ເປັນໝາກຫຼາຍເສີຍ. ດອກດາວເຮືອງຢູ່ນີ້ກໍມີ ດອກໄມ້. ລົງສວນພີ່ນ້ອງເອີຍ ຕາມເຄີຍ ຕື່ນເຊົ້າມາຕ້ອງມາລົງສວນ ເອົາບັນຍາກາດດີໆມາຝາກພີ່ນ້ອງ ຢູ່ຮົ້ວຢູ່ສວນ ຢູ່ໄຮ່ຢູ່ນາຄືເກົ່າເດີພີ່ນ້ອງເດີ ຝາກຕິດຕາມແດ່ ນີ້ລະ ຄືເກົ່າລະ ວິຖີຊີວິດເໝືອນເດີມພີ່ນ້ອງເອີຍ ໃຊ້ແບບບໍ່ວຸ່ນບໍ່ວາຍ. ໂອ້ ເຄືອໝູເຮົາກຳລັງແຕກ ແຕກງາມເລີຍ ອັນນີ້ກໍຖືວ່າງາມເປັນພິເສດຢູ່ເດ້ພີ່ນ້ອງ ເປັນໝາກແລ້ວກໍມີ ເປັນໝາກນ້ອຍກໍມີ ມັນຍັງລາມເຄືອແລ້ວ ມັນກໍເປັນດອກເປັນໝາກແລ້ວເດ້ ໝາກໂມນີ້ໄວຂະໜາດ. ແຕ່ວ່າມັນຢ້ານລົມເນາະ ແຕ່ວ່າຄັນອາກາດນະໝອກລົງແບບນີ້ ໂອ້ຍ ສຸດເລີຍ ສຸດເລີຍ. ລໍເບິ່ງລໍຕິດຕາມນຳກັນພີ່ນ້ອງ ມັນຊິເປັນໝາກແບບໃດ ຊິອອກມາແບບໃດເນາະ. ພາແຕ່ເກີດໄດ້ໃຫຍ່ມາກໍບໍ່ໄດ້ເຄີຍປູກໝາກໂມຈັກເທື່ອພີ່ນ້ອງເອີຍ. ປີນີ້ຄິດວ່າຊິເອົາແນວໃດເນາະ ວ່າລອງປູກເບິ່ງກ່ອນນາ. ກໍເສຍຢ່າງດຽວທີ່ວ່າເຮົາລືມພີ່ນ້ອງ ເຮົາລືມຫຍັງ ຕອນນັ້ນຂຸດຂຸມພວນດິນ ເຮົາລືມເອົາປູນຂາວມາໂຮຍ. ແທ້ຈິງເຮົາຕ້ອງໂຮຍປູນຂາວກ່ອນ ເພາະວ່າມັນຈະໄດ້ຂ້າເຊື້ອ ບໍ່ໃຫ້ດິນເປັນກົດເປັນດ່າງເດ້ ມັນກໍຈະໄດ້ງາມ ງາມໄວ. ນີ້ແຫຼະ ໂມເຮົາພີ່ນ້ອງເອີຍ ກະທີ່ໄດ້ຂຸດຂຸມຫ່າງໂພດ ໄວ້ປີໜ້າຈັ່ງວ່າກັນໃໝ່ອີກເນາະ. ແຕ່ວ່າປີນີ້ເອົາສ່ຳນີ້ກ່ອນ ກະດີ ເຫັນເຄືອມາສ່ຳນີ້ກະດີໃຈແລ້ວລະ. ກຳລັງເປັນໝາກແລ້ວ ລຳເຄືອຍາວໆນີ້ກໍເປັນໝາກແລ້ວ. ກຳລັງລາມເຄືອພີ່ນ້ອງເອີຍ. ກຳລັງງາມ ກຳລັງງາມພີ່ນ້ອງ ໄຮ່ນີ້ສູບນ້ຳໃສ່ ເຂົ້າໂພດກໍກຳລັງງາມ ໃນເບິ່ງມັນກໍສະບາຍຕານະ ເບິ່ງສີຂຽວນະ. ອໍ ເຂື່ອນຫຼາຍເລີຍພີ່ນ້ອງ. ພະຍາບານປະກາດເລື່ອງເລືອກຕັ້ງພີ່ນ້ອງເອີຍ ທາງຝັ່ງລາວກໍເລືອກຕັ້ງໃໝ່ ຜູ້ແທນໃໝ່. ເບິ່ງໜໍ່ໄມ້ກ່ອນພີ່ນ້ອງ ຕວດສອບເບິ່ງໜໍ່ໄມ້ກ່ອນເປັນຈັ່ງໃດເນາະ. ກຳລັງແຕກ ກຳລັງແຕກ. ນີ້ພີ່ນ້ອງ ກຳລັງແຕກ ກຳລັງແຕກ ລໍເບິ່ງ ລໍເບິ່ງ ຕໍ່ໄປມັນຊິແຕກຫຼາຍເດ້ ເຮົາຕັດແລ້ວມັນຈະແຕກອອກມາຫຼາຍໆ ພໍໄດ້ເກັບຢູ່ດອກ. ມັນຍາວແລ້ວ. ນີ້ນ້ອງ ເຫັດກໍເລີ່ມໃຫຍ່ແລ້ວ ເຫັດກໍໄດ້ເລີ່ມໃຫຍ່ແດ່ແລ້ວ. ຂອບຄຸນຫຼາຍໆເດີທີ່ເຂົ້າມາຮັບຊົມພີ່ນ້ອງເອີຍ ພໍ້ກັນໃໝ່.